ବଲାଙ୍ଗୀର ଜିଲ୍ଲା ପାଟଣାଗଡ଼ ଉପଖଣ୍ଡ ଡାକ୍ତରଖାନାରେ 50 ଜଣ ଡାକ୍ତରଙ୍କ ସହିତ 12 ଜଣ ସ୍ପେଶାଲିଷ୍ଟ ଡାକ୍ତରଙ୍କ ସ୍ଥାନରେ ବର୍ତ୍ତମାନ କେବଳ ଦୁଇ ଜଣ ସ୍ପେଶାଲିଷ୍ଟ ଡାକ୍ତରଙ୍କ ସହ ମୋଟ 12 ଜଣ ଡାକ୍ତର ଥିବାରୁ ରୋଗୀ ସେବାରେ ବ୍ୟାଘାତ ସୃଷ୍ଟି ହେଉଥିବା ଅଭିଯୋଗ ନେଇ ପୂର୍ବରୁ ପାଟଣାଗଡ଼ ଉପଜିଲ୍ଲାପାଳଙ୍କ ଦ୍ୱାରସ୍ଥ ହୋଇଥିଲା ପାଟଣାଗଡ଼ କୋଶଲ ରାଜ୍ୟ ମୁକ୍ତି ମୋର୍ଚ୍ଚା। ହେଲେ ପାଟଣାଗଡ଼ ପ୍ରଶାସନ ପକ୍ଷରୁ ଆବଶ୍ୟକ ପଦକ୍ଷେପ ନ ନେବାରୁ ଆଜି ବାଧ୍ୟ ହୋଇ କୋଶଲ ମୁକ୍ତି ମୋର୍ଚ୍ଚା ଉପଖଣ୍ଡ ଡାକ୍ତରଖାନା ସମ୍ମୁଖରେ ତିନିଟି ଦାବି ନେଇ ଆମରଣ ଅନଶନରେ ବସିଛି। ଦାବିଗୁଡ଼ିକ ମଧ୍ୟରେ 50 ଗୋଟି ମଞ୍ଜୁରୀ ଡାକ୍ତର ପଦବୀ, ସୁପରଭାଇଜରମାନଙ୍କୁ ନିୟମିତ ଦରମା ପ୍ରଦାନ ଓ ଡାୟାଲିସିସ୍ ସେଣ୍ଟରରେ ସମସ୍ତ ଔଷଧ ପ୍ରଦାନ ପାଇଁ ଦାବି କରିଛନ୍ତି। ସିଡିଏମ୍ଓ ଆସି ଆଲୋଚନା ସହ ଦାବି ପୂରଣ ନ ହେବା ପର୍ଯ୍ୟନ୍ତ ଅନଶନରେ ବସିବାକୁ ଚେତାବନୀ ଦେଇଛନ୍ତି। ପାଟଣାଗଡ଼ରୁ ପାଟଣା ସମାଚାର। ଆମେ 5 ଦିନ ତଳେ ନୋଟିସ୍ ଦେଇଥିଲୁଁ ଯେ ଆମର୍ ପାଟଣାଗଡ଼ର ଏସଡିଏଚ୍ରେ 50ଟା ସ୍ୟାଙ୍କସନ୍ ପୋଷ୍ଟ ଅଛେ, ଡାକ୍ତର ରହେବା କଥା, ମାତ୍ର ଇ ଜାଗାରେ 12ଟା ଅଛନ୍। ସେ ଭିତରୁ ଦୁଇଟା ସ୍ପେଶାଲିଷ୍ଟ, ବାକି ଡେପୁଟେସନରେ ଅଛନ୍, କେତେଟା ଟ୍ରେନିଂରେ ଅଛନ୍। ଟ୍ରେନିଂ ଡାକ୍ତରକେ ହିସାବରେ ନେଇ ନେବା କଥା ବୋଇଲେ ଚାରଟା ଖଣେ ଡାକ୍ତର ଅଛନ୍। ଚାରଟା ଡାକ୍ତର, 50 ଜାଗାରେ ଚାରଟା ଡାକ୍ତର ରହେବେ ବୋଇଲେ ଗୁଟେ ଇ ଅଞ୍ଚଳ ଯେନ୍ ଜାଗାରେ 4 ଲକ୍ଷ, 5 ଲକ୍ଷ ଲୋକ ଡିପେଣ୍ଡ କରୁଛନ୍, ଇଟା ଗୁଟେ ହସ୍ପିଟାଲ କୁହାଯିବା କେଁ? ଏଡ଼େ ବିଲ୍ଡିଂ ଥେଇକିରି। ତ ତେଣୁକରି ଆମେ ବାଧ୍ୟ ହେଇକିରି ଆଜିକା ଆମେ ଷ୍ଟ୍ରାଇକ୍ରେ ବସିଛୁଁ। ଆମେ ନୋଟିସ୍ ଦେଲୁଁ, ନାଇଁ ପଚରାଲେ। କିଛି କହୁଛନ୍ ଯେ ଇନେକେ ଡାକ୍ତର ଆସବାର୍ ଲାଗି ନାଇଁ ଚାହେଁବାର୍, କିନ୍ତୁ ସେଟା ଭୁଲ କଥା। ଡାକ୍ତର ଇନେକେ ଆସବାର୍ ଲାଗି ଚାହୁଁଛନ୍। ମୁଇଁ କହୁଛେଁ, ଇ ଅଞ୍ଚଳର ଘସିଏନ୍‌ର ଇନୁ 10-15 କିଲୋମିଟରର ଧୀରରଞ୍ଜନ ଶତପଥୀ ବୋଲିକିରି ଅଛନ୍ ଜଣେ ସର୍ଜରୀ ସ୍ପେଶାଲିଷ୍ଟ, ତାହାକୁ ଟିଟଲାଗଡ଼ରେ ରଖାହେଇଛେ, ଅଥଚ ଇନେକେ ନେଇ ଆନବାରଟା କେଡ଼େ ଦୁଃଖର କଥା। ସେ ତ ବି ଚାହୁଁଛନ୍ କି ନେଇ ଚାହୁଁଛନ୍, ତାହାକୁ ପଚରାବା କଥା। ଆଉ ଇନେ ଉପମୁଖ୍ୟମନ୍ତ୍ରୀ ଅଛନ୍, ଇନେ ସାଂସଦ ଅଛନ୍, ଆମର ବଲାଙ୍ଗୀର ଜିଲ୍ଲାରେ ସ୍ୱାସ୍ଥ୍ୟ ମନ୍ତ୍ରୀ ଅଛନ୍, କିନ୍ତୁ ମୁଇଁ ତ କହେମି ଯେ ତାଙ୍କର ଭିତରେ ମତଭେଦ ଅଛେ କେଁ? ଯଦି ସ୍ୱାସ୍ଥ୍ୟ ମନ୍ତ୍ରୀ ଚାହେଁବା ଆର୍ ଇ ହସ୍ପିଟାଲ ଗୁଟେ ଡାକ୍ତର ନାଇଁ ହେବା କେଁ? ଇନେ ଉପମୁଖ୍ୟମନ୍ତ୍ରୀ ଚାହେଁବେ ଆର୍ ଗୁଟେ ଡାକ୍ତର ନାଇଁ ଆସବା କେଁ? ସାଂସଦ ଚାହେଁବେ ଆର୍ ଡାକ୍ତର ନାଇଁ ରହେବା କେଁ? ତ କାହିଁକି ପାଟଣାଗଡ଼ରେ ଆମର ଉପମୁଖ୍ୟମନ୍ତ୍ରୀ, ସାଂସଦ ଆଉ ଆମର ଯେନ୍ ସ୍ୱାସ୍ଥ୍ୟ ମନ୍ତ୍ରୀ ନାଇଁ ଚାହେଁବାର୍ ଇନେ ଗୁଟେ ଡାକ୍ତର ଆସବାର୍ ଲାଗି? ଇଟା ଦୁଃଖର କଥା। ତେଣୁ ବାଧ୍ୟ ହେଇକିରି କୋଶଲ ମୁକ୍ତି ମୋର୍ଚ୍ଚା ଇ ଅଞ୍ଚଳର ସ୍ୱାସ୍ଥ୍ୟ ଗୁଟେ ଅତି ଦୁର୍ଲଭ ଆର୍ ସଙ୍ଗୀନ କଥା, ବାଧ୍ୟ ହେଇକିରି ଆମେ ଅନଶନ, ଆମରଣ ଅନଶନ, ଭୋକ ହଡ଼ତାଲରେ ବସବାର୍ ଲାଗି ଯାଉଛୁଁ। ତାର୍ ସାଙ୍ଗେ ଆଉ ଗୁଟେ ଅତି ଦୁଃଖର କଥା, ଇନେ ଯାହାକେ ଆଉଟସୋର୍ସିଂରେ ଦେଇଛନ୍, ଅଭିରାମ କମ୍ପାନୀ ବୋଲିକିରି ଭୁବନେଶ୍ୱରର କମ୍ପାନୀ, କାଣା ତାର୍ ସାଙ୍ଗେ ଏମଓୟୁ କରିଛନ୍ ଯେ 3 ମାସେ, 4 ମାସେ ଥରେ ଲେଖା ଦରମା ଦଉଛେ। ଇ ଭିତରେ ଯଦି ଇ ପହ୍ଲାରୁଆ ଯଦି ଭୁତି ଯାଏତେ ଇ ସିଜନରେ ବୋଇଲେ ବେଲବୁଡ଼ାକେ ଧରିକିରି ଆସତେ 500 ଟଙ୍କା। ତ ଇନେ 1.5 ମାସ, ଆଜେ 24 ତାରିଖ ହେଲାନ ଦରମା ନାଇଁ ପାଏବାର୍। ଏନ୍ତା 3 ମାସ, 4 ମାସ ଭିକ୍ ଦେଲା ବାଗିର୍ ଦରମା ଦଉଛେ। ତେଣୁକରି ସେମାନେ ବି ଆନ୍ଦୋଳନରେ ସାମିଲ ହେଇଛନ୍। ଯେତେବେଲେ ତକ୍ ସେ ଆସବା ଆର୍ ଅଣ୍ଡରଟେକିଂ ନାଇଁ ଲେଖବା, 1ରୁ 5 ତାରିଖ ଭିତରେ ଦରମା ନାଇଁ ଦେବେ, ତାହେଲେ ଆମେ ସେ କମ୍ପାନୀକେ ତମେ ବାହାର କର। କେତେ କେତେ ଟଙ୍କା ତାର୍ନୁ ଖାଉଛ ଯେ ତମେ ସେଟାକେ ଫିରୋ ଆର୍ ତାହାକେ ତମେ ବାହାର କର। ଆଉ ଗୁଟେ ଦାବି ହେଲା, ପଛଆଡ଼େ ଡାୟାଲିସିସ୍ କରିଛନ୍। ଆମର୍ ସ୍ୱାସ୍ଥ୍ୟ ମନ୍ତ୍ରୀ କହୁଛନ୍ ଡାୟାଲିସିସ୍ ଦେଇଦେଲି, ଉପମୁଖ୍ୟମନ୍ତ୍ରୀ କହୁଛନ୍ ଯେ ପାଟଣାଗଡ଼େ ଡାୟାଲିସିସ୍ ଅଛେ, କିନ୍ତୁ ଡାୟାଲିସିସ୍ ଯେନ୍ ସେଣ୍ଟର ଅଛେ, ତମେ ଯେନ୍ କମ୍ପାନୀ, ଗୁଟେ ବାହାରର କମ୍ପାନୀ, ଗୁଟେ ଡାୟାଲିସିସ୍ ହେଲେ 8000 ଟଙ୍କା ଦଉଛ, କିନ୍ତୁ ଡାୟାଲିସିସ୍ ସେ କରୁଛେ, ସେନେ ଔଷଧ ନାଇନ। ଇନୁ 2.5 କିଲୋମିଟର ଦୂରକେ ସେ ଔଷଧ ମାନକେ ଘିନି ଯାଉଛନ୍। ଧରି ନିଅ ଜଣେ ଆଏଲା ବୋଲେ ଯିବା କେନ୍ତା କରି ଘିନି? ଡାୟାଲିସିସ୍ ଏକଲା ଯଦି ଆସଲା, ତାର୍ କିଏ ନାଇଁ ଥିବେ, ଦୁଇ ଲୋକ୍ ଆଏଲେ ବୋଲେ ଇନୁ ଜଣେକେ ଛାଡ଼ି ଦେଇକରି ଯିବା କେନ୍ତା କରି? ତ ଇ ଅବ୍ୟବସ୍ଥା। ଆମେ ତିନିଟା ଦାବିରେ ଆଜି ବସିଛୁଁ। ନାଇଁ ଯଦି ଦାବି ପୂରଣ ହେବା, ଅନିର୍ଦ୍ଦିଷ୍ଟ କାଳ ପାଇଁ ମୁଇଁ ଆମରଣ ଅନଶନରେ ବସମି, ଭୁକ ହଡ଼ତାଲରେ ବସମି, ଆର୍ ମୋର୍ ସୁଇପର ଭାଇମାନକେ କହେମି ଯେ ମୁଇଁ ବି ଯଦି ମରିଯିମି ବୋଲେ ତମେ ବି ଭୁକ ହଡ଼ତାଲରେ କରବ। କେହି କମ୍ପ୍ରୋମାଇଜ୍ ନାଇଁ କରୁଁ। ତିନିଟା ଦାବି ପୂରଣ ନାଇଁ ହେବାର୍ ତକ୍ ଆମେ ନାଇଁ ଉଠୁଁ। ଦେଖନ୍, ମୁଇଁ ପାଟଣାଗଡ଼ ହଉଛେ ମୋର୍ ନିଜର୍ ଗାଁ ଏ। ଆଉ ମୁଇଁ ଅନେକ ଟାଇମ୍ରେ ମୁଇଁ ହସ୍ପିଟାଲର ସହିତ ମୁଇଁ ଜଡ଼ିତ ଅଛେଁ। ମୁଇଁ ସବୁବେଳେ ଦେଖୁଛେଁ, ଅସୁବିଧାରେ ଅନେକ ବର୍ଷରୁ ଦେଖି ଆସୁଛେଁ। ତ ପାଟଣାଗଡ଼ରେ ହଉଛେ, ପାଟଣାଗଡ଼ ଗୁଟେ ବହୁତ ବଡ଼ ଏରିଆରେ, ଯେନ୍ଟାକି ଉପଖଣ୍ଡରେ ତିନିଟା ବ୍ଲକ୍ ଅଛେ, ପାଟଣାଗଡ଼, ବେଲପଡ଼ା ଆଉ ଖପରାଖୋଲ। ଆଉ ସେନେ 75ଟା ପଞ୍ଚାୟତ ଅଛେ, ଆଉ ସେନେ 3 ଲକ୍ଷରୁ ଉର୍ଦ୍ଧ୍ୱ ଲୋକ ବସବାସ କରୁଛନ୍। ଆଉ ସମସ୍ତଙ୍କର ସ୍ୱାସ୍ଥ୍ୟ ସମସ୍ୟା ରହୁଛି, ଆଉ ସମସ୍ତେ ଆମର ପାଟଣାଗଡ଼ ଉପଖଣ୍ଡରେ ଗୋଟେ ଉତ୍ତମ ଚିକିତ୍ସା ପାଇବାର୍ ଲାଗି ସେମାନେ ଡିପେଣ୍ଡ କରୁଛନ୍। କିନ୍ତୁ ଯେତେବେଳେ ପାଟଣାଗଡ଼ ହସ୍ପିଟାଲକେ କୌଣସି ଗୁଟେ ରାତି ହଉ କି ସକାଳେ ହଉ, କେତେବେଳେ ତାଙ୍କର ନିଜର ପରିବାରକେ ବଞ୍ଚେଇବାର୍ ଲାଗି ଆସ୍ଲା ବେଳକେ ଦେଖଲା ବେଳକେ ଇନେ ଡାକ୍ତର ନାଇନ। ଇନେ ଯେନ୍ଟା 50ଟା ଡାକ୍ତର ରହବାର୍ ଜାଗାରେ ମାତ୍ର 12ଟା ଡାକ୍ତର ଅଛନ୍, ଯେଟା ବହୁତ ଦୁଃଖର କଥା। ଆଉ ଡାକ୍ତର ଯଦି ଇନେ ଠିକ୍ ଭାବରେ ରହିପାରତେ ଆର୍ ସବୁ ଜାଗାରେ ଚିକିତ୍ସା ଭଲ୍ ଭାବରେ ପାଇପାରତେ ବୋଇଲେ ସମସ୍ତେ ସୁସ୍ଥ ସ୍ୱାସ୍ଥ୍ୟ ପାଇପାରତେ ବୋଲିକିରି ମୁଇଁ ଆଶା କରୁଛେଁ। ଆର୍ ସେ ଜିନିଷଟା ମୁଇଁ ହୃଦୟଙ୍ଗମ କଲି ବୋଲିକିରି ମୁଇଁ ଆଜ୍ଞା ବସିଛନ୍, ମୁଇଁ ଆଉ ତାଙ୍କୁ ଆସିକି ସମର୍ଥନ ମୁଇଁ ତାଙ୍କୁ ଜଣେଇଛେଁ। ଆଉ ସେ ଗୋଟେ ଭଲ୍ ପ୍ରୟାସ କରିଛନ୍ ଯେ ଯାହା ହଉ ଆମର ଏନେ ସମସ୍ତ, କେବଳ ତାଙ୍କର୍ ଲାଗି ନେଇ ସେ କି କୌଣସି ସଂଗଠନ ଲାଗି ନେଇ ସେ, କୌଣସି ରାଜନୀତି ଦଳର ନେଇ ସେ, ସେ କେବଳ ଲୋକଙ୍କ ଲାଗି ସେ ଆସିକିରି ବସିଛନ୍। ଆଉ ସେଇଟା ନିହାତି ଭାବେ ସ୍ୱାଗତଯୋଗ୍ୟ ଏ। ମୁଇଁ କିଛି ଦିନ ଆଗରୁ, 2-3 ଦିନ ଆଗରୁ ମୁଇଁ ଜାନଲି ଯେ ଏ ଆମର ଯେନ୍ ହସ୍ପିଟାଲରେ ହଙ୍ଗର ଷ୍ଟ୍ରାଇକ୍ ହେବା, ଆଉର୍ ସେଥିର୍ ସକାଶେ ମୁଇଁ କିଛି ଯୋଗ ଦେମି, ଆଉ କିଛି ଆଜ୍ଞାମାନଙ୍କର ସାଙ୍ଗେ କିଛି ଗୁଟେ ଏଇଟା ଆଲୋଚନା କର୍ମା ବୋଲିକରି ଇ ବାବଦରେ ନେଇକରି ମୁଇଁ ସେଥିର୍ ଲାଗି ମୁଇଁ ଆସିଛେଁ। ନି ପାଇବାର୍ ଆଜ୍ଞା, 3 ମାସ୍ ପୁରି କରି 4 ନମ୍ବର ମାସ୍ରେ ଆମକୁ ଦରମା ଦିଆ ହଉଛେ, ସେଟା ଫେର୍ ମାସେକର୍। କାମ୍ କହୁଛନ୍ ଟାଇମ୍ରେ କର, 8 ଘଣ୍ଟା ପୁରା ଟାଇମ୍ରେ ଯ, ବାକି ଦରମା ଟାଇମ୍ରେ ନି ଦେବାର୍ ଆଜ୍ଞା। ଆର୍ ଦରମା ତ ନି ପାଇଲେ ଆମେ ଗାଡ଼ି ଟିକିସ୍ କେନ୍ତା କର୍ମୁ? ବସ୍ ଥି ଆଉଛୁଁ, ବସ୍ ଥି ଯାଉଛୁଁ। ଆମର୍ ହାତେ 10 ଟଙ୍କା ନି ଥିଲେ ଆମେ କାହିଁ ପାଏମୁ?